ການສວດທຳມະຈັກກັບປະວັດຕະນະສູດ ມີຄວາມສຳຄັນ ແລະ ຄຸນປະໂຫຍດຫຼາຍປະການ ທັງໃນທາງພະພຸດທະສາສະໜາ ແລະ ໃນທາງຈິດໃຈຂອງຜູ້ສວດ, ໂດຍຫຼັກໆມີເຫດຜົນດັ່ງນີ້. ໜຶ່ງ, ເປັນພະສູດແລກພະພຸດທະເຈົ້າຊົງສະແດງ. ທຳມະຈັກກັບປະວັດຕະນະສູດ ເປັນພະສູດແລກທີ່ພະພຸດທະເຈົ້າຊົງສະແດງແກ່ປັນຈະວັກຄີ ຫຼັງຕັດສະຮູ້, ຖືເປັນການປະກາດທຳມະຈັກ ຫຼື ການເລີ່ມຕົ້ນເຜີຍແຜ່ພະທຳຄຳສອນຄັ້ງແລກ, ຈຶ່ງມີຄວາມສຳຄັນຢ່າງຍິ່ງໃນພະພຸດທະສາສະໜາ. ສອງ, ສະຫຼຸບຫົວໃຈສຳຄັນຂອງພຸດທະທຳ. ເນື້ອຫາຂອງພະສູດກ່າວເຖິງອະລິຍະສັດສີ່ ແລະ ທາງສາຍກາງ, ຊຶ່ງເປັນແກ່ນແທ້ຂອງຄຳສອນໃນພະພຸດທະສາສະໜາ. ການສວດຈຶ່ງເປັນການທົບທວນທຳມະທີ່ເປັນຫົວໃຈຂອງການປະຕິບັດ. ສາມ, ສົ່ງເສີມສະມາທິ ແລະ ສະຕິ. ການສວດບົດນີ້ຢ່າງມີສະຕິຊ່ວຍໃຫ້ຈິດໃຈສະຫງົບ, ມີສະມາທິ ແລະ ຕັ້ງໝັ້ນ, ຊຶ່ງເປັນພື້ນຖານຂອງການຈະເລີນພາວະນາ. ສີ່, ເຊື່ອກັນວ່າເສີມສິລິມົງຄົນ ແລະ ພະລັງທຳ. ຊາວພຸດຫຼາຍກຸ່ມເຊື່ອວ່າການສວດທຳມະຈັກເປັນການສ້າງກຸສົນຜົນບຸນ, ເສີມສິລິມົງຄົນ ແລະ ແມ້ແຕ່ຂະຈັດເຄາະກຳ, ໂດຍສະເພາະເມື່ອສວດຮ່ວມກັນເປັນຈຳນວນມາກ ຫຼື ຢ່າງສະໝ່ຳສະເໝີ. ຫ້າ, ການເຜີຍແຜ່ທຳ. ການສວດບົດນີ້ຖືເປັນການຊ່ວຍເຜີຍແຜ່ທຳມະ, ເປັນການສືບທອດຄຳສອນຂອງພະພຸດທະເຈົ້າໃຫ້ຄົງຢູ່ໃນໃຈຜູ້ປະຕິບັດ ແລະ ໃນສັງຄົມ.